हाय हेलो नमस्कार मु राहुल आपण माने स्वागत छ हमर एक नुवा वीडियो को सो व्हाट्सअप गाइस मु भाबू जे आपण माने भलर थिबे तो आज हमें बाहर छु बालकुमारी बुलीबा को तो आशा कर छु आपण माने भी एन्जॉय करिवे तो चालन तो वीडियो को आगु बढेबा वर्तमान आपण देखि परथिबे एटा होछ हमर बालकुमारी मां को गेट ता चालन तो आगु बढेबा ପ୍ରମୋଦ ଆସୁଛନ୍ତି ଆମ ସହିତ ଦେଖିପାରୁଥିବେ ଗତ ବ୍ଲଗ ଭଳି ଏଇ ବ୍ଲଗରେ ମଧ୍ୟ ପ୍ରମୋଦ ଆମକୁ ତାଙ୍କର ଉପସ୍ଥିତି ଦେଇଛନ୍ତି ତ ଆଶା କରୁଛୁ ମୁଁ ବୁଲିବା ସଙ୍ଗେ ସଙ୍ଗେ ଆପଣମାନଙ୍କୁ ମଧ୍ୟ ଏନ୍ଜୟ କରେଇବି ସୋ ଚାଲନ୍ତୁ ଯିବା ଆଉ ମନ୍ଦିର ଉପରକୁ ଯିବା ଆପଣଙ୍କୁ ବି ମଧ୍ୟ ଆମର ମନ୍ଦିର ଦର୍ଶନ ନେଇଯିବା ଭାଇ ରାସ୍ତାରେ କୁକୁର ଛାଡ଼ନ୍ତୁ ଚାଲନ୍ତୁ ଆଗକୁ ବଢ଼ିବା ଭାଇ ଅଳ୍ପ ପାହାଚ ଚଢ଼ିବା ପରେ ଆମକୁ ଏଇ ଭିୟୁଟି ମିଳିଛି ଦେଖିପାରିବେ ନାଇଁ କି ଭାଇମାନେ ଦେଖିଥିବେ ଯଦି ଆସିବାର ଅଛି ତ ଜାତୀୟ ରାଜପଥ ଆମର 16 ଦେଇକି ଆସିପାରିବେ ଇଚ୍ଛାପୁର ପର୍ଯ୍ୟନ୍ତ ଆଣ୍ଡ ଦେନ୍ 45 ଜାତୀୟ ରାଜପଥ 45 ଦେଇକି ପୁଣି ଆସିବେ ଆପଣ ପିତାଥାଳି ପର୍ଯ୍ୟନ୍ତ ଆଉ ଦେନ୍ ପିତାଥାଳିରୁ କଣ୍ଟିନ୍ୟୁ କରିବେ ଆମର ବାଳ ଆମେ ଆସି ପହଞ୍ଚିଯାଇଛୁ ଏବେ ମନ୍ଦିରରେ ଆମେ ବର୍ତ୍ତମାନ ଆସି ପହଞ୍ଚିଯାଇଛୁ ମନ୍ଦିର ଉପରେ ତ ଚାଲନ୍ତୁ ଆପଣଙ୍କୁ ମାଆଙ୍କ ଦର୍ଶନ କରିବା ଏବଂ ନନାଙ୍କ ଠାରୁ ପଚାରି ନେବା ଯେ ଭାଇ ଏଠାର ବିଶେଷତ୍ଵ ବିଷୟରେ ଠିକ ଅଛି ନନା ରଜା ରାଜୁଡା ସମୟରେ ସେମାନେ ବୁଲି ଆସିଲା ସମୟରେ ଦେଖିଲେ ମା ଝିଅଟି 12-14 ବର୍ଷର ଝିଅଟି ବାଳ ମେକୁଳା କରିକି ପାହାଡ ଉପରେ ବସିଛନ୍ତି ସେ ଝିଅଟି କିଏ ବୋଲି ସୈନ୍ୟ ସାମନ୍ତ ପଠେଇ ରଜା ଦେଖିଲେ ତଦାରଖ କଲେ ଯେ ଝିଅଟି କିଏ ପାଇଲେନି ମା ଉଭେଇ ଗଲେ କିଛି ଦିନ ଗଲା ପରେ ରଜା ଫେର ବୁଲି ଆସିଲା ସମୟରେ ଦେଖିଲେ ମା ପାହାଡ ଉପରେ ଝିଅ ବସିଛନ୍ତି ସେ ଝିଅଟି କିଏ ବୋଲି ଆଉ ଥରେ ପଠେଇଲେ ପଠେଇବାରୁ ସେଦିନ ମଧ୍ୟ ସୈନ୍ୟ ସାମନ୍ତକୁ ଦେଖା ଗଲେନି ସେ ସୈନ୍ୟ ସାମନ୍ତ ଫେରି ରଜାକୁ କହିଲେ ଯେ ନାଇଁ କିଏ ଝିଅ ନାହାନ୍ତି ଆଜ୍ଞା ସେଦିନ ରାତିକି ମା ସ୍ୱପ୍ନ ହେଲେ ରଜାକୁ ତମର ଇଷ୍ଟ ଦେବତା ମୁଁ ବାଳକୁମାରୀ ବୁଦାଗିରି ପାହାଡ ଉପରୁ ପାହାଡରୁ ଆସି ମୁଁ ବାଳକୁମାରୀ ପାହାଡରେ ଅଛି ସେଦିନ ଠାରୁ ରଜାର ପୂଜାପୂଜି କୋଉଠି ଅଛନ୍ତି ମା କଣ ଅଛନ୍ତି ବୋଲି ଦେଖିକି ଦେଖାଯା କରି ପ୍ରତିମା ତିଆରି କରି ପ୍ରାଣ ପ୍ରତିଷ୍ଠା କରି ମାଙ୍କୁ ସ୍ଥାପନା କଲେ ସେଦିନ ଠାରୁ ପୂଜା ଚାଲିଥାଏ ଆମର ପୂଜାରେ ଆମେ ଆସ୍ପିନ ଅକ୍ଟୋବର ମାସ ଶାରଦୀୟ ଅମାବାସ୍ୟ ଠାରୁ ନବମୀ ପର୍ଯ୍ୟନ୍ତ ନବରାତ୍ର ପୂଜା କରାଯାଏ ନବରାତ୍ର ପୂଜାରେ ଶହ ଶହ ଲୋକଙ୍କର ସମାଗମ ହଜାର ହଜାର ଲୋକଙ୍କର ସମାଗମ ଏପରି ବହୁତ ଭିଡ଼ ହୁଏ ଆଉ ପ୍ରତ୍ୟେକ ଦିନ ମଧ୍ୟ ମାଆଙ୍କ ପାଖକୁ ଲୋକଙ୍କର ସମାଗମ ଅଛି ଆଉ ପ୍ରତ୍ୟେକ ରବିବାର ମଙ୍ଗଳବାରରେ ବହୁତ ଗୁଡ଼ାଏ ଭିଡ଼ ହୁଏ ମାଆଙ୍କ ପାଖକୁ ଆଜକୁ 4 ବର୍ଷ ହେଲା ଉପରକୁ
रोड आसीगला रोड आसवा ठार बहुत भिड़ आखिरी लड्डू प्रसाद खेचड़ी प्रसाद मालपा प्रसाद बिक्री हुए आटे साढ़े बारटा माँ को अन्नभोग हुए अन्नभोग बहुत लोक प्रसाद सारे बोल के लोक बहुत भिड़ जमी था प्रसाद भी दि जाए मंदिर सका पांचटा ठार रात साढ़े आठटा पर्यंत मंदिर खोला मंदिर केवल दिन बेलिया बारटा अधरे महाप्रभु भोग हुए अन्नभोग हुए अध घंटा पहड़ करा जाए से मंदिर बंद न दिन सारा मंदिर खोला बहुत बहुत धन्यवाद ना तो ठीक अच्छे तो भाई मैंने आपण मैंने सुनले माँ को अपरूप महिमा विषय तो ठीक अच्छे माँ को दर्शन कर ना भाई मैंने आपण मैंने तो माँ बाकुमारी अनटोल्ड स्टोरी शुणिले तो आपन को केमी लगला कौन जनबे कमेंट सेक्शन रे मुझे भाई मंदिर उपरे बहुत बढ़िया व्यू देखा मिले जोटा कि आम आडभेचर लुक कहते चलतु जीवा आपन को आडभेचर लुक दर्शन करवा भाई मैंने आपण मैंने देखुथे यही सही आम वे जो वे देखिए पहाड़ उपर आस पहुँच माँ बाकुमारी तो भाई केमी लगुच जानवे तो प्रथम प्रमोद को पचारि तो प्रमोद केमी लगला बहुत भल लगुच आशीर्वाद पहुँच पार्छ भाई ये महादेव को बहुत बड़ शिवलिंग तैयारी तो जाता भी देखा एवं सहित आम आम पार्क कि भाई टिकेट पर हेड के टिकेट पर हेड के दस अच्छी अच्छा ठीक अच्छे प्रमोद आस तो भाई मुझे आपको कहती भाई पिकनिक प्लेसटा तो सहीटा हूँ यही पिकनिक प्लेसटा देख पारे कि लोक भी अच्छे पिकनिक रेडी नहीं ओ चलो जीता भाई पार्क भितर एंट्री ना Thank you.
amaro mujani pare bhai sabu tharu jo ta ki si bada shivalinga mu bhabe je eithi achi do apan jani pare bhai mu kahi pare bin je apan kouti sabu bada shivalinga dekhichanti to chalantu mahaprabhu ko shivalinga ngaro darshan nei jiba ebam apanku be gote choto cinematic view bi debi chalantu so let's go Sri Sri Trilokeshwaraya namaha eta jeta lekha dai jamaro Om Namah Shivaya Om Namah Shivaya Har Har Bhole Namah Shivaya Om Namah